रेसिपीटा हूँ चुना माछ भजा गोटे घाटू टे ओ माछ पूरा भल भाजी पकेला करना चुना माछ किए खाइब आस ओनर आज रेसिपी चुना माछ तरकारी तरकारी कर चुना माछ चुड़चुड़ा हम सोच बेसर दिए चुना माछ चुड़चुड़ा हाँ माछ भजा होगला ओना बाहर कर माने चुना माछ बेसर हम आज एबे पड़िबो माछ बिले आइसी गले सौदे पके देलनि लागे जीव छोट छोट कुनी बिले ये बिले एठी अछि माछ खाइबे बोली म्याऊ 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 आ खाइबा माछ कितने लंबा दरकार ठीक जाएंगे तो रोड है करने अच्छा रखा बटे वो प्रतिमूर्ति बना दिया ସେଇଥିରେ ତ ତମ ଏବେ ସରିଲା ମାଛ ଭଜା ତାକୁ ଏବେ ମାଛ ବେସର ହବ ବାକି ମାଛ ଭାଜି ହେଇଛି ଆଳୁ ଚୁନ ଚୁନ କରି କଟା ହେଇଯାଇଛି ଏଠି ଆଳୁ ଥୁଆ ହେଇଛି ଏଠି ବେସର ଅଛି ଗ୍ରାଇଣ୍ଡରିଂ ହେଇକି ଅଛି କରେଇରେ କ'ଣ ପକେଇବ ଫୁଟଣ ପକେଇ ଫୁଟଣ ଆଉ ଶୁଖିଲା କଞ୍ଚା ଲଙ୍କା ଶୁଖିଲା ଲଙ୍କା କଞ୍ଚା ଲଙ୍କା এটা শুকি যাইছি পরে যাইকি কথা ପିଆଜ ପଡ଼ିବନି କି ଫୁଟିଗଲା ପରେ ତା ଦେହରେ ଆଳୁ ପଡ଼ିବ ଓକେ
ये पड़ला बेसर अंगीर ତାପରେ ଲୁଣ तापरे हलदी ଅଧ ଚାମଚ ହଳଦୀ ଗୁଣ୍ଡ ଦେଇକି ଟିକେ गोले ना भलसे फुटिया को टाइम लगे कैसे फुटिया ये ସାଙ୍ଗେ ସାଙ୍ଗେ तो फुटी गलानी बोधे ଭଲ ବାସ୍ନା ହେଲା। ओ कि बासना नोना रोसे आज पूरा बासना तो पूरा ऑफिस में हो गया तो सिजलानी गाड़ू ଆଉ ଟିକେ तो ଅଳ୍ପ ଟିକେ ହବ आधेरा मसला किसी पकेबनी ନା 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 କିଛି ମସଲା ହବନି କିଛି ମସଲା ହବ ନାହିଁ ଆଳୁ ଖାଲି ଟିକେ ସିଝିବ ଆଳୁ ସିଝିଲେ बासना केमती होची ହେଲାଣି ନା प्रीतम सर खुशी हो जी ପ୍ରୀତମ ସାର୍ କଣ ଖାଆନ୍ତି ଗଣେଶ ଲୁଣ ଟିକେ ଦେଖିଲ लुण टिके टेस्ट कर कौन साई केमती होची ଠିକ୍ ଅଛି लाओ नोना कौन कर ପାଣି ଦେଇଦିଅ ଲୁଣ ଠିକ୍ ଅଛି ମାନେ କ'ଣ पानी दे दे पकेबने लागिबा टिके लुण और कौन ଆଉ ଟିକେ ଆମେ ପାଣି ଆଡ଼ କଲେ ଆଉ ଆଳୁ ତ ସିଝିଗଲେ ହେଲା ଭଲ ସିଝିବନି ଓକେ ଓକେ ଏ ମାଛଟା ପଡ଼ିବ ଓକେ ବର୍ତ୍ତମାନ ମାଛ ପଡ଼ିବ ଓକେ ମାଛ ଭଜାଟା ପଡ଼ିବ ଓକେ ନବାର पानी आउथरे पड़े पकेब कि ନା ହବ ଚାଖଣା ପାଇଁ ବଢ଼ିଆ ହେଇଛି ହଉ ସାଇ ପାଣି ଆଉ ଦେବ ସେଥିରେ ନା ପାଣି ନଦେଲେ ବି ହବ ଗରମ ଗରମ ଭାତ ଲଞ୍ଚରେ ବାସ୍ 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 ସ୍ପେଶାଲ ଡାଲି
ଥାଉ ଥାଉ ଥାଉ। ଗରମ ଗରମ ଚୁଙ୍ଗୁଡ଼ି ବେସର ଆଳୁ ତରକାରୀ, ଚୁନା ମାଛ ଆଳୁ ତରକାରୀ। ତ ଆଜିର ସ୍ପେଶାଲ ଲଞ୍ଚ ହେଉଛି ଏତିକି। ଧୂଆଁଟା ବହୁତ ଜୋରରେ ବାହାରୁଛି। ତା ସାଙ୍ଗକୁ ଟିକେ ଭଜା, ଆଳୁ କୋବି ବିନ୍। ତ ଆଜି ଖାଇ ନେବା ଆଇଟମ୍ ଏତିକି। କିଏ ଖାଇବ ଦିଏ ଆସ ନନା କିଚେନ୍କୁ ସମସ୍ତଙ୍କୁ